ຍີ່ປຸ່ນເຮັດເຂົ້າປຸ້ນນະ ເຂົາບໍ່ໄດ້ເຮັດແບບນັ້ນ, ເຂົາເອົາມາບົດແລ້ວເຮັດເປັນເສັ້ນ ປ້ອນອອກໄປໂລດ ບໍ່ເສຍ. ດັ່ງນັ້ນເປັນເຂົ້າປຸ້ນມາຄືກັນ ເຂົາບໍ່ໄດ້ເສຍ. ອ້າຍລາວເຮັດເຂົ້າປຸ້ນນີ້ທັງເນົ່າທັງເສຍ. ເຈົ້າບໍ່ສະຫຼາດ, ເຈົ້າບໍ່ມີເຄື່ອງມາຊີນ, ເຈົ້າບໍ່ມີເຄື່ອງທັນສະໄໝເຮັດ. ລາວເຮົາຍັງລ້າຫຼັງຫຼາຍຢ່າງເດີ. ບັດນີ້ທາງເລືອກທາງອອກ ລຸງມັນບໍ່ມີແຮງບໍ່ກິນເຂົ້າ. ບໍ່ກິນເຂົ້າບໍ່ມີແຮງ ມັນບໍ່ແມ່ນເດ້ ນິນຈາຕາ. ດຽວຈະຕອບໃຫ້ນະ. ຖ້າເຮົາຮູ້ຈັກກິນນະ ວັນນີ້ກິນຂ້າວ ມື້ໜ້າກິນເຂົ້າປຸ້ນ ມື້ໜ້າກິນກ໋ວຍຕຽວ ມື້ໜ້າກິນມັນຝຣັ່ງ ລຸງກໍມາປ່ຽນອາຫານເບິ່ງຢູ່ນີ້ ເອົາໄປມາ ເຂົ້າເຮົານີ້ກິນນ້ອຍລົງເດ້ ກິນນ້ອຍລົງເດ້ ແລ້ວກໍສຸຂະພາບດີກວ່າ. ກິນແຕ່ເຂົ້າຢ່າງດຽວກໍບໍ່ໄດ້ເດ້. ລາວເຮົານີ້ໜັກເຂົ້າຢ່າງດຽວ ມັນກາຍເປັນແປ້ງຢ່າງດຽວ. ມັນກາຍເປັນເບົາຫວານ ກາຍເປັນນັ້ນເປັນນີ້ເຍອະ. ເຮົາກິນແຕ່ແນວດຽວເດ້ ເຮົາບໍ່ມີແນວອື່ນສັບປົນ ເຮົາບໍ່ໃຫ້ວາຣາຍຕີຕ່າງໆ ເຮົາບໍ່ປ່ຽນ. ແລ້ວມາຢູ່ໃນອາເມລິກາ ການາດາ ຮູ້ຈັກການກິນນີ້ ມື້ນີ້ກິນແປ້ງ ມື້ນີ້ກິນມັນ ມື້ນີ້ກິນນັ້ນກິນນີ້ ປ່ຽນໄປ ເຫັນບໍ່? ມັນຈະດີຂຶ້ນ. ລຸງອາຍຸຈັກປີແລ້ວ? 74 ລຸງ 74 ແລ້ວເດີ. ບາດນີ້ ພີ່ນ້ອງ ເລື່ອງທີ່ສົງຄາມທີ່ມັນຈະເກີດນີ້ ອາເມລິກາເລືອກຂ້າງໃດ? ອາເມລິກາເລືອກຂ້າງທີ່ເຂົາ ຄົນທີ່ຊອບເຂົາ ຄົນໄມ່ຊອບເຂົາ ເຂົາໄມ່ເລືອກນະ ແລະເຂົາກໍໄມ່ຊ່ວຍອີກ. ດັ່ງນັ້ນ ຖ້າປະຊາຊົນຄົນລາວ ຄົນໄທເລືອກອາເມລິກາໃນໃຈ ເຂົາກໍໄປຫາອາເມລິກາເອງ. ອາເມລິກາຢູ່ໃສເຂົາກໍໄປ. ອາເມລິກາເຂົ້າພະມ້າ ເຂົາກໍໄປຫາອາເມລິກາຢູ່ພະມ້າ. ອາເມລິກາເຂົ້າລາວ ກໍໄປຫາຢູ່ລາວ. ອາເມລິກາເຂົ້າຢູ່ຂະເໝນ ເຂົາກໍໄປຫາຢູ່ຂະເໝນ. ເປັນຝ່າຍອາເມລິກາ ເປັນຝ່າຍໂລກເສລີວ່າຊັ້ນໄປ. ອາເມລິກາຄືໂລກເສລີ. ເຖິງເຂົາຊິບໍ່ມັກກັນປານໃດ, ອັງກິດບໍ່ມັກອາເມລິກາປານໃດ, ຝຣັ່ງບໍ່ມັກອາເມລິກາປານໃດ, ແຕ່ເວລາເຂົາທຳສົງຄາມນັ້ນ ເຂົາເປັນຝ່າຍດຽວກັນນະ. ເຂົາເປັນຝ່າຍດຽວກັນ. ພໍເຂົ້າໃຈແລ້ວບໍ່ບາດນີ້? ລາວຊື້ຂາຍມັນຕົ້ນ ຊື້ F-35 ຊື້ໄດ້ແຕ່ F-35 ປລາສຕິກກັນຕິ ແມ່ນບໍ່ລະ? ຂາຍມັນຕົ້ນ ເອົາຜັກມັນຕົ້ນມາຕົ້ມກິນແນ. ຂາຍໄປຂາຍມາ ກິໂລໜຶ່ງ 350 ກີບ ຕາກແຫ້ງເບິດມື້ ທັງສັບທັງປາດ ໂຫ ໂລລະ 100 ກີບ 300 ກີບ ຕາກເບິດມື້ ໜ້າແລ້ງໜ້າແດດ ກຳໄລກໍບໍ່ໄດ້ ຕາກ ຝົນຕົກມາພັດຫຼຸບຊ້ຳ ມັນບໍ່ແດດ. ຂາຍມັນຕົ້ນ ຂຸດມາຊິຕາຍແລ້ວກໍມາສັບ ສັບ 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 ແລ້ວໄປຕາກແດດ ໄປຂາຍໄດ້ 350 ກີບກິໂລໜຶ່ງ ດີບໍ່ດີບໍ່ໄດ້ຊ້ຳ. ສະບາຍດີແກ້ວເມກ. ດັ່ງນັ້ນເລືອກຂ້າງນີ້ແມ່ນເລືອກຂ້າງມະຫາອຳນາດ. ແມ່ນແລ້ວ ອາເມລິການີ້ປູກເຂົ້າໃຊ້ຍົນພຸ້ນປູກ. ແມ່ນ ອັນນີ້ແມ່ນເດີ. They use airplane to grow rice. ໃຊ່ yes ອັນນີ້ນະ ແມ່ນເດີ JB. ເຂົ້າອາເມລິກາລຸງໄປຊື້ມາກິນແລ້ວ ເປົາໜຶ່ງບັກໃຫຍ່ 50 ກິໂລ. ລຸງໄປຊື້ມາກິນແລ້ວ 50 ກິໂລ 60 ດອນ 50 ດອນ ປະມານນັ້ນແຫຼະ ຖືກກິໂລລະດອນເນາະ. ດູໜ້າຍັງອ່ອນຢູ່ເດ້ລຸງ. ຫ້ວຍ ຕ້ອງມາເວົ້າຈັ່ງຊີ້ບາດນີ້ ມາຍົວະໃຫ້ຜູ້ເຖົ້າຕື່ນໂຕອີກແລ້ວເດ້ ຜູ້ເຈົ້ານີ້ໄດ໋. ຊິອ່ອນແນວໃດ 70 ປາຍແລ້ວນະ. ເອົາລະ ລູກຫຼານ ຖ້າພວກເຈົ້າເລືອກຖືກນະ ຈັ່ງຊິລອດໄດ໋. ຖ້າເລືອກບໍ່ຖືກລະຕາຍໄດ໋. ທະຫານກໍຕາຍໄດ໋. ທະຫານລາວນີ້ມີ 60,000 ຄົນ ຊິໄປຕາຍແທນແກວ ຊິໄປຕາຍແທນເຈັກ ຊິໄປຕາຍແທນໂຊວຽດ ຣັດເຊຍ. ໂອ້ຍ ພວກເຈົ້າເອີຍ ໃຫ້ພວກເຈົ້າຄິດເດີ ລັດຖະບານ ບັກທອງລຸນມັນຢາກຕາຍກໍມັນຕາຍ ບັກສອນໄຊມັນຢາກຕາຍກໍຕາຍ ບັກສະເຫຼີມໄຊຢາກໄປຕາຍນຳໂຊວຽດກໍໃຫ້ມັນຕາຍ ແຕ່ທະຫານລາວເລືອກຂ້າງອາເມລິກາ ເພາະລູກຫຼານອາເມລິການີ້ຈະຊ່ວຍພວກເຈົ້າເອງ. ລາວໃນອາເມລິກາ, ລາວໃນການາດານີ້ ເຂົາຈະຊ່ວຍຄົນລາວນັ້ນລອດເດີ. ນີ້ ທະຫານກະເຕນທະຫານໄວ້ ເກັບອາວຸດໄວ້ ຕຽມການໄວ້ ປ່ຽນຂ້າງ. ອາເມລິກາມາປຶບ ຄົນລາວມາປຶບ ໄປຈອຍເລີຍ. ເວົ້າກັນງ່າຍໆ ມາອ້າຍ ມານ້ອງ ມາຫຼານ. ນີ້ ມັນງ່າຍໆ. ຄົນໄທກໍເໝືອນກັນ ໄທໃນອາເມລິການີ້ກໍກັບໄປດ້ວຍນະ ເປັນທະຫານ ຖ້າໄປລົບ. ຖາມວ່າຄົນໄທຈະລົບອາເມລິກາໄໝ? ຜົມກໍໄດ້ຍິນໄທໃນອາເມລິກາວ່າ ຖ້າວ່າອາເມລິກາມາລົບໄທນີ້ ຄົນຈະໄປລົບ ໄປເຂົ້າຂ້າງໄທລົບອາເມລິກາ ຄົງຈະບໍ່ເປັນນະ. ໄດ້ຍິນຈ່າໂອເວົ້າຫຼິ້ນ ແຕ່ວ່າຈ່າໂອເວົ້າໄດ້ນີ້ ຈ່າໂອເວົ້າໄດ້ນີ້. ແຕ່ໄມ່ໃຊ່ດອກນາ ຈ່າໂອຄົງບໍ່ໄປລົບອາເມລິກາດອກນາ ເພາະວ່າຖ້າໄປລົບອາເມລິກາ ຈ່າໂອກໍຈະບໍ່ໄດ້ເງິນບຳນານນະ. ຈ່າໂອຂໍໂທດນະ ຫຍອກຫຼິ້ນເດີ ຫຍອກຫຼິ້ນ ລຸງຫຍອກຫຼິ້ນ. ຈ່າໂອເຂົາເປັນທະຫານອາເມລິກາ ເຂົາກໍເປັນນາຍຈ່າ ເຂົາກິນເບ້ຍບຳນານອາເມລິກາ. ຖ້າອາເມລິກາມາລົບໄທ ເຂົາຈະລົບຊ່ວຍໄທ ເຂົາຈະມາຢູ່ຂ້າງໄທ ໄປລົບກັບອາເມລິກາ. ຄົງໄມ່ເປັນຢ່າງນັ້ນມັ້ງ. ອາເມລິກາເຂົາໄມ່ໄດ້ມາລົບໄທດອກນາ ແຕ່ເຂົາຈະຂຶ້ນບົກ. ຖ້າເຂົາມາ ເຂົາໄມ່ລົບໄທ ເຂົາຈະຂຶ້ນບົກ ແລະເຂົາຈະເຊີນຄົນໄທຮ່ວມມື ແລ້ວປະຊາຊົນຄົນໄທ ທະຫານໄທກໍຕ້ອງຮ່ວມມືອາເມລິກາ ປົກປ້ອງປະເທດໄທໄມ່ໃຫ້ຈີນເຂົ້າມາ ແຄ່ນັ້ນ. ໄມ່ຕ້ອງໄປລົບປະເທດຈີນ ໄມ່ຕ້ອງໄປຍຶດປະເທດຈີນ ໄມ່ຕ້ອງ. ນີ້ຄືສະເຫຼີຍຄຳຕອບ. ຄຳຕອບຄືອາເມລິກາຂຶ້ນບົກ ເຂົາຈະຂຶ້ນພັດທະຍາ ເຂົາຈະຂຶ້ນພູເກັດ ເຂົາຈະຂຶ້ນທີ່ໄຫນກໍແລ້ວແຕ່ ຄົນໄທຈະຮ່ວມມື ເຂົາໄມ່ລົບອາເມລິກາແນ່ນອນ. ທະຫານເຂົາກໍອາດໄມ່ລົບອາເມລິກາແນ່ນອນ. ເຂົາກໍໄມ່ໄປລົບກັບຈີນນະ. ຖ້າຈີນຢຽບເຂົ້າມາ ຄົນໄທຈຳເປັນຕ້ອງໄດ້ລົບກັບຈີນ ລ່ວງລ້ຳອະທິປະໄຕເອກະລາດຂອງໄທ. ເຫັນໄໝ? ນີ້ ອັນນີ້ຄືເຫດຜົນ. ດັ່ງນັ້ນ ຄົນໄທ ປະຊາຊົນໄທ ທະຫານໄທ ກໍຢູ່ຝ່າຍໂລກເສລີນັ້ນແຫຼະ ດີທີ່ສຸດ ຈະລອດ. ອາເມລິກາຢຽບເຂົ້າມາໃນເອເຊຍປຶບ ຖາມວ່າເຂົາຈະຍິງຍົນໃຄ? ເຂົາຈະຍິງເຄື່ອງບິນໃຄ? ເຂົາກໍຍິງເຄື່ອງບິນຈີນ ເຂົາຈະຍິງເຄື່ອງບິນເກົາຫຼີເໜືອ ເຂົາຈະຍິງເຄື່ອງບິນໂຊວຽດ ເຫັນໄໝ? ອ້າວ ອັນນີ້ ປົດໝວກກະໜຸ່ມ ບໍ່ໜຸ່ມ ສ່ຳນີ້ແຫຼະນີ້ ຫົວລ້ານໃນນີ້ແຫຼະນີ້ເດີ. ມັນຂຶ້ນກັບສຸຂະພາບພຸ້ນດອກລະເດີ. ແມ່ນບໍ່? ລຸງເວົ້ານີ້ແມ່ນບໍ່? ທະຫານໄທ ທະຫານລາວເລືອກພວກມະຫາອຳນາດ. ບໍ່ໄປເລືອກຜະເດັດການ. ຈີນເປັນຜະເດັດການ ເກົາຫຼີເໜືອເປັນຜະເດັດການ ມີແຕ່ບັກທອງລຸນເລືອກ. ໄປຂາຍເຂົ້າ ໂອ້ ຄົນໄທເລືອກຂາຍເຂົ້າ ໂອເຄ ຂາຍຈີນກໍບໍ່ໄດ້ວ່ານະ. ຂາຍໄປກໍຂາຍໄປ ແຕ່ໄມ່ໄດ້ວ່າໄປຂາຍ ໄປທຳການຄ້າ. ໄມ່ໄດ້ໄປເປັນລູກນ້ອງຈີນເມື່ອໄຫຼ່ ຕ້ອງເຂົ້າໃຈ. ຜູ້ໃຫຍ່ໄປຂາຍເຂົ້າ ເພິ່ນກໍໄປທຳທຸລະກິດ ໄປພົວພັນດ້ານດິບໂລມາຊີການເມືອງ. ໄປຜູກສຳພັນທະໄມຕີກໍໂອເຄ ໄມ່ໄດ້ເປັນອະໄລ. ແຕ່ຖ້າເກີດສົງຄາມ ເຮົາຈະໄມ່ໃຫ້ຈີນເອົາທະຫານເຂົ້າມາ ແມ່ນບໍ່ລະ? ນີ້ຄືຄຳຕອບ. ເອກະລາດຕ້ອງເປັນຂອງຄົນໄທ ແຕ່ອາເມລິກາມາເປັນເພື່ອນຂອງເຮົາ. ເຂົາເຂົ້າມາອະໄລ? ເຮົາຈະໄປຫ້າມໄມ່ໃຫ້ອາເມລິກາມານີ້ ຄົງຈະຍາກນະ. ອາເມລິການີ້ຖ້າມານີ້ຕ້ອງໄດ້ຂຶ້ນບົກ ຕ້ອງໄດ້ຍິງເຄື່ອງບິນນ່ານຟ້າໃນເອເຊຍແຖວນັ້ນນະ. ອາເມລິກາຄຸມໝົດແລ້ວ ຄຸມໝົດເລີຍພີ່ນ້ອງ. ເຮືອໃຜກະຢ່າ ຍົນໃຜກະຕາມ ໃຜໄປຈີນແລ້ວ ບໍ່ແມ່ນໄວຍະລັກ. ເລື່ອງໄປມັນເລື່ອງການທູດ ລັດຖະບານໄປກໍເປັນເລື່ອງການທູດ ມັນຂອງທຳມະດາ. ທະຫານເຂົາບໍ່ໄດ້ໄປ. ວີລະພົງບອກຈັ່ງໃດ? ຄົນໄທສ່ວນໃຫຍ່ໄມ່ຊອບຂະເໝນ ແຕ່ອາເມລິກາຊ່ວຍຂະເໝນ. ໄມ່ໃຊ່ ວີລະພົງ ຢ່າໄປຄິດເຊັ່ນນັ້ນ ຢ່າໄປຄິດເຊັ່ນນັ້ນ. ເຮົາຕ້ອງອ່ານໄດ້. ເຮົາໄມ່ຊອບຂະເໝນ ເປັນເລື່ອງເຮົາຜິດກັນຊາຍແດນ ເລື່ອງປັນຫາຂອງເຮົານັ້ນນະ ໄມ່ໃຊ່ປັນຫາອາເມລິການະ. ອາເມລິການີ້ເຂົາຈະຊ່ວຍເບິດ ປະເທດໄທ ປະເທດຂະເໝນ ປະເທດລາວ ເພາະເຂົາມີຜົນປະໂຫຍດ. ອາເມລິກາ ຂະເໝນໃນອາເມລິກາກໍມີເຍອະ, ຄົນໄທອາເມລິກາກໍມີເຍອະ, ຄົນລາວອາເມລິກາກໍມີເຍອະ. ເຂົາຕ້ອງປົກປ້ອງທັງສາມປະເທດນີ້. ອາເມລິກາເຂົາຈະເຂົ້າມາປົກປ້ອງສາມປະເທດນີ້. ເລື່ອງເຈົ້າຜິດກັນຊາຍແດນໄມ່ກ່ຽວອາເມລິການະ, ໄມ່ກ່ຽວ. ຢ່າໄປຕີລວນນະ ວິລະພົງ. ອາເມລິກາເຂົາທີ່ເຂົ້າມາຢູ່ໃນຂະເໝນ ເຂົາຈະມາຊ່ວຍປະຊາຊົນຂະເໝນ, ເຂົາໄມ່ໄດ້ມາຊ່ວຍຮຸນເຊັນນະ, ເຂົາໄມ່ໄດ້ໄປຊ່ວຍຜະເດັດການນະ. ຕ້ອງຟັງໃຫ້ດີ, ຕ້ອງຕີລາຄາໃຫ້ໄດ້. ລຸງຊ່ວຍຕີລາຄາແລ້ວນະ, ຊ່ວຍເປີດໃຫ້ສະຫວ່າງເລີຍນະ. ຄົນອາເມລິກາເຂົາສຶກສາມາເປັນຮ້ອຍໆປີແລ້ວນະ. ເຂົາຈະມາເມືອງໄທ, ເຂົາຈະມາຂະເໝນ, ເຂົາຈະມາລາວ. ເຂົາໄມ່ໄດ້ມາຊ່ວຍຮຸນເຊັນ. ເຈົ້າກຽດຮຸນເຊັນກໍເປັນເລື່ອງຂອງເຈົ້າ. ຄືເຈົ້າບໍ່ມັກຕາສີ, ເຈົ້າບໍ່ມັກຕາມີຢູ່ຂ້າງເຈົ້ານີ້, ເຈົ້າກຽດອີຕາມີ. ເຈົ້າຈະໃຫ້ອາເມລິກາກຽດອີຕາມີນຳເຈົ້າ, ມັນເປັນໄປບໍ່ໄດ້. ອັນນັ້ນ ເຈົ້າບໍ່ແມ່ນເຈົ້າຄອງໂລກ. ຄົນອາເມລິກາເຂົາຊອບອະໄລ? ເຂົາຊອບເສລີ, ເຂົາຊອບປະຊາທິປະໄຕ, ເຂົາຊອບເປີດກວ້າງ, ເຂົາຊອບຟຣີດອມ, ເຂົາຊອບເດໂມຄຣາຊີ, ເຂົາຊອບຕໍ່ສູ້ກັນແບບໃນເວທີ, ແບບຄືຕີມວຍນີ້ນະ. ແພ້ກໍຄືແພ້, ຊະນະຄືຊະນະ. ຈີນເຂົາສົ່ງຄົນຄອລເຊັນເຕີມາທຳລາຍຄວາມໝັ້ນຄົງ, ເຂົາໃຫ້ມັນວຸ່ນວາຍກ່ອນເຂົາຊິເຂົ້າມາ. ນີ້ ໄມ່ໃຊ່ຢ່າງນັ້ນນະ. ເຂົາໄມ່ໄດ້ສະໜັບສະໜູນວ່າ ໂອ້ ລຸງໂພວ່າ ຍ້ອນຮຸນເຊັນໄປສະໜັບສະໜູນຢູເຄຣນ, ບໍ່ແມ່ນ. ອາເມລິກາກໍບໍ່ໄດ້ຟີເວີກັບຢູເຄຣນຂະໜາດນັ້ນໄດ໋ລຸງ. ອາເມລິກາທີ່ຈິງແລ້ວບໍ່ໄດ້ຟີເວີຢູເຄຣນຂະໜາດນັ້ນ, ແຕ່ວ່າຢູເຄຣນມັນເກັ່ງ, ມັນສູ້. ອາເມລິກາຈຳເປັນ, ຖ້າບໍ່ເຂົ້າໄປ, ບໍ່ເຂົ້າຂ້າງນັ້ນ, ກໍຈະເສຍຜົນປະໂຫຍດ. ອ້າວ ບໍ່ແຮ່ກໍຢູ່ຫັ້ນ, ແມ່ນຫຍັງກໍຢູ່ຫັ້ນ, ຄວາມຮັ່ງມີກໍຢູ່ຢູເຄຣນ. ຖ້າເຈົ້າບໍ່ເຂົ້າ, ຄົນອື່ນເຂົ້າ, ອັງກິດເຂົ້າ, ຝຣັ່ງເສດເຂົ້າ. ອາເມລິກາກໍຈຳເປັນ, ເປັນຍຸດທະສາດທາງການຄ້າ ແລະ ເສດຖະກິດການເມືອງອັນນີ້ນະ, ມັນເປັນເລື່ອງຈີໂອໂປລິຕິກອັນນີ້ນະ. ດັ່ງນັ້ນ ຢູ່ໃນຈີໂອໂປລິຕິກຂອງເອເຊຍນີ້ຄືກັນ, ທີ່ໃຫ້ຕັ້ງແຕ່ວ່າເອົາເຂົ້າໄທ ບໍ່ເອົາຂະເໝນ, ມັນກໍເປັນໄປບໍ່ໄດ້. ຄົນຂະເໝນຢູ່ໃນອາເມລິກາເປັນຫຼາຍລ້ານ, ຢ່າງໜ້ອຍ 2 ລ້ານຄົນໃນຄົນຂະເໝນໃນອາເມລິກາໄດ໋. ຄົນລາວໃນອາເມລິກາກໍເກືອບລ້ານກວ່າໄດ໋. ອາເມລິກາຈະບໍ່ເອົາລາວກໍບໍ່ໄດ້, ອາເມລິກາຈະບໍ່ເອົາຂະເໝນກໍບໍ່ໄດ້. ແລ້ວຄົນໄທອາເມລິກາເຂົາກໍທຳງານໃຫ້ອາເມລິກາ, ດັ່ງນັ້ນ ເຂົາກໍຕ້ອງຮູ້ຈັກຊິ. ທະຫານໄທເຂົາບໍ່ມັກຄອມມິວນິດ. ບໍ່ມັກຄອມມິວນິດ ພັດວ່າໄປມັກຫວຽດນາມ ໄປມັກລາວແດງນີ້ກໍງົງຢູ່ໃດ໋. ເຈົ້າບໍ່ມັກ ພັດໄປຟ້ອນລຳວົງນຳເຂົາຢູ່ບໍ່ໄດ້ໃດ໋. ທີ່ລຸງເວົ້ານີ້ ລຸງເວົ້າມີຄວາມໃນໃດ໋ນີ້ໃດ໋, ມີຄວາມອະທິບາຍໃດ໋ນີ້ໃດ໋, ເວົ້າໃຫ້ປະຊາຊົນຕາສະຫວ່າງໃດ໋ນີ້ເນຍ. ເຈົ້າບໍ່ມັກຄອມມິວນິດ ແຕ່ເຈົ້າບໍ່ໄດ້ລົບກັບຄອມມິວນິດ, ເຈົ້າໃຫ້ຄອມມິວນິດເຂົ້າມາແຊກແຊງບ້ານເຈົ້າ. ເຈົ້າກໍຄິດເອົາແຫຼະ, ເຈົ້າກໍຄິດເອົາ, ເຈົ້າແລ່ນນຳປະໂຫຍດ ຫຼື ເຈົ້າແລ່ນນຳຫຍັງ? ເຈົ້າເຫັນປະໂຫຍດແລ້ວເຈົ້າຫວານບໍ? ເຈົ້າຄິດເອົາ. ທະຫານກໍຢ່າ ຕຳຫຼວດກໍຕາມ, ຖ້າເຈົ້າໄປຫວານແບບນັ້ນນະ, ເຈົ້າທຳລາຍເຈົ້າເອງແລ້ວ. ຂໍ້ສະຫຼຸບກໍອອກມາຢູ່ນີ້, ສະຫຼຸບແລ້ວໄດ໋ຫັ້ນນະ. ແມ່ນບໍ່? ຂໍ້ສະຫຼຸບນີ້ນະ ຢາກໄດ້ກໍໄດ້, ບໍ່ຢາກເອົາກໍເອົາ, ຢາກເອົາຫຍັງກໍເອົາເຖາະ. ເຫັນປະໂຫຍດຫຼາຍກໍບໍ່ໄດ້, ເຫັນຄວາມຖືກຕ້ອງ, ເຫັນຄວາມຍຸຕິທຳ, ເຫັນປະຊາທິປະໄຕໜ້ອຍກໍໄດ້ນະ, ແລ້ວເລືອກໄດ້ນະ. ຕໍ່ໄປກໍເປັນຢ່າງນີ້. ແລ້ວຄົນໄທຄົນລາວຈະເລືອກຫຍັງກໍເລືອກ, ລຸງບອກໄປເບິດແລ້ວ, ສະຫຼຸບໃຫ້ເບິດແລ້ວ. ແຕ່ລຸງນີ້ເລືອກຢູ່ຝ່າຍປະຊາທິປະໄຕ, ຕາຍກໍຂໍຢູ່ຝ່າຍປະຊາທິປະໄຕ, ຂໍສູ້ເພື່ອປະຊາທິປະໄຕ, ຂໍສູ້ເພື່ອເສລີພາບ, ເພື່ອລູກເພື່ອຫຼານໃນແຜ່ນດິນແລ້ວກໍແລ້ວກັນ. ຄົນໄທ ຄົນລາວ ຄົນຂະເໝນ ພວກເຈົ້າໜີຈາກກັນບໍ່ໄດ້ດອກ, ສາມປະເທດນີ້ນະ, ພວກເຈົ້າຕິດກັນຢູ່ຫັ້ນແຫຼະ, ຊາຍແດນນະ. ພວກເຈົ້າໜີຈາກກັນບໍ່ໄດ້, ມັກບໍ່ມັກ ພວກເຈົ້າກໍໜີກັນບໍ່ໄດ້. ແມ່ນລຸງເຫັນມັນໄປວ່ອນລາວຢູ່ລາວ, ຫວັງໄດ້ ວິ່ງໄດ້ຢູ່. ພວກເຈົ້າໜີຈາກກັນບໍ່ໄດ້, ມັກບໍ່ມັກກະຢ່າ. ວີລະພົງ, ເລື່ອງມະຫາອຳນາດ, ເລື່ອງການເມືອງຕ່າງປະເທດ, ມັນບໍ່ກ່ຽວກັນກັບວ່າເຮົາມັກຮຸນເຊັນ, ເຮົາບໍ່ມັກຮຸນເຊັນ. ຈັກໜ້ອຍຮຸນເຊັນຕາຍໄປ, ກໍຜູ້ໃໝ່ຂຶ້ນມາ, ເຈົ້າກໍຕ້ອງໄດ້ຜູກສຳພັນຢູ່ດີ.